ཤེས་རབ་ཅན་གུན་ལོགས་ཏེ་ཆ་ཅིག་དཀོན་མཆོག་གི་ཕོ་ཉ་ཞིག་གི་ཡོ་སེབ་བི་ཉི་ལམ་མི་ནང་ང་མོལ་ལིན་མཇལ། ལོངས་ཕྲུ་གུ་དང་ཁོང་ངི་ཨ་མ་ཨི་ཇིབ་བི་ཡུལ་ལྗོངས་ལ་ཁྲིད་དེ་ཤོར། ཡང་ནམ་ཚག་པ་ངའེ་མི་ཟེར་ཏེ་ཏེ་ཚག་པ་ཏེ་རུ་དུག། ཅིའ་ཟེར་ན་གྱལ་པོ་ཧེ་རོད་དི་འི་ཕྲུ་གུ་བོ་སད་ཅེས་ལ་ཙལ་ལེན། ཡོ་སེབ་ལངས་ཏེ་ཕྲུ་གུ་དང་ཕྲུ་གུའི་ཨ་མ་མིར་ཡམ་ཉིས་ཀོ་ཁྲིད་དེ་ཏེ་ན་ཚན་ལ་ཨི་ཇིབ་བི་ཡུལ་ལ་ཤོར་ཏེ་སོང་། ཀ་རུ་ཁོང་གུན་གྱལ་པོ་ཧེ་རོད་ཤི་ཤི་ཚག་པ་ཞུགས། ཀ་ཟུག་གི་དཀོན་མཆོག་གི་ལུང་སྟོན་པ་གྱུད་ཏེ་ངའེ་ཨི་ཇིབ་བི་ཡུལ་ནེ་ཕི་ལོག་ག་ང་རང་ངི་བུ་ཚ་བོད་དེན་མོལ་ཏེ་ཡོད་ཁན་བོ་དྲན་དྲའ་གྲུབ། གྱལ་པོ་ཧེ་རོད་དི་ཤེས་རབ་ཅན་གུན་ནི་མགོ་སྐོར་ཏང་ཁན་བོ་ཧ་གོ་བ་མ་ཧྲན་ཏེ་ཧྲོ་ཡོངས། ཁོའེ་བེད་ལེ་ཧེམ་དང་ཏེའི་ཉེ་འཁོར་རི་ཡུལ་ལི་ནང་ང་ཡོད་ཁན་ནི་བུ་ཚ་ལོ་2 ཡང་ཏེ་སང་ཆུང་ང་ཚང་མ་སོད་ཟེར་ཏེ་ཀའ་ཏངས། ཀ་བོ་ཤེས་རབ་ཅན་གུན་ནི་དང་པོ་རང་སྐར་མ་བོ་ཐོང་ཟེར་ཁན་ནི་ཏུས་ནང་ཞིན་ཨིན་པིན། ཏེ་ནེ་ལུང་སྟོན་པ་ཡེ་རེ་མི་ཡཱ་གྱུད་ཏེ་དཀོན་མཆོག་གི་མོལ་ཁན་གུན་གྲུབ། ཏེ་བོ་ནི་ར་མའེ་ཡུལ་ནེ་སྐད་ཚོར་རིན། ངུ་ཨིན་ཡང་སྡུག་པོ་ཅོ་ཨིན། ར་ཧེལ་ལི་ཕུར་གྱུད་རང་ངི་ཕྲུ་གུ་གུན་ནི་ཕིའ་ངུ་ཨིན། ཨིན་ནའང་སེམས་སོ་མི་གོས། ཅིའ་ཟེར་ན་ཕྲུ་གུ་གུན་ཤི་སྟེ་མེད། གྱལ་པོ་ཧེ་རོད་ཤི་སྟེ་སྟིང་ནེ་ཡོ་སེབ་ཨི་ཇིབ་བི་ཡུལ་ལ་ཡོད་དི་ཏུས་ལ་ཁོའ་ཉི་ལམ་མི་ནང་ང་དཀོན་མཆོག་གི་ཕོ་ཉ་ཞིག་གི་མོལས། ལོངས་ཕྲུ་གུ་དང་ཁོང་ངི་ཨ་མ་ཁྲིད་དེ་ཨིས་ར་ཨེལ་ལི་ཡུལ་ལ་སོང་། ཅིའ་ཟེར་ན་ཕྲུ་གུ་སད་ད་ལ་ཙལ་ཁན་གུན་ཤི་སྟེ་མེད། ཏེ་བོའེ་ཕིའ་ཡོ་སེབ་ལངས་ཏེ་ཕྲུ་གུ་དང་ཨ་མ་ཁྲིད་དེ་ཨིས་ར་ཨེལ་ལི་ཡུལ་ལ་ལོགས་ཏེ་སོང་། ཨིན་ནའང་ཡོ་སེབ་བ་ཧེ་རོད་དི་ཚབས་ལ་ཁོའེ་བུ་ཚ་ཨར་ཀེ་ལེས་ཡ་ཧུ་དཱའི་གྱལ་པོ་ཅོ་ཁན་བོ་ཚོར་ར་ཅིག་ཁོ་ཡ་ཧུ་དཱའི་ཡུལ་ལྗོངས་ལ་ལོགས་ཏེ་ཆ་ཅེས་ལ་ཇིགས། ཁོའ་ཉི་ལམ་མི་ནང་ང་སྤང་ཕུད་ད་ཛད་པ་སང་ག་ལིལ་ལི་ཡུལ་ལྗོངས་ལ་སོང་། ཁོང་གུན་སོང་སྟེ་ན་ཟ་རེད་ཟེར་ཁན་ནི་གྲོང་ཁྱེར་རི་ནང་ང་དུགས། ཏེ་ན་བོའེ་ཕིའ་སྔུན་མའེ་ལུང་སྟོན་པ་གུན་ནི་ཁོང་ངི་སྐོར་ལ་ཁོང་ང་ན་ཟ་རེད་པ་ཞུ་ཨིན་མོལ་ཁན་བོ་དྲན་དྲའ་གྲུབ།